ཏེ་ནེ་ང་ཏང་སྐད་ཡིག་གི་ནང་ད་བྱ་ཚིག་པ་ཏེ་ནེ་ང་ཏང་ཁག་ཙམ་ཡོད་ཁན། ཏེ་ནང་ནེ་ཏེ་ནེ་བྱ་འབྲེལ་ལས་ཚིག་གི་བྱ་ཚིག་ཞུ་ཁན་བོ་ཀ་ཟུག་ཤེས་ཞུ་ནོག། ཊྲན་སི་ཊིབ་ཝརབ་ཞུ་ཁན་བོ་ཀ་ཟུག་ཤེས་ཞུ་ནོག་ཟེར་ཁན་བོ། ཏེ་ནེ་ངས་ང་ཏང་དང་སློབ་ཚན་ཁག་དང་པོའི་ནང་ཏེ་བོ་བདེ་མོ་ཅོས་ཏེ་ཏེ་ནེ་ངས་ངོ་སྤྲོད་ཞུས་ཏེ་ཡོད། བྱ་འབྲེལ་ལས་ཚིག་གི་བྱ་ཚིག་ཀ་ཟུག་ཤེས་ཞུ་ནོག། བྱ་འབྲེལ་ལས་ཚིག་གི་བྱ་ཚིག་ཡིན་ན་ནང་ལོགས་པའི་ནང་བྱེད་པ་པོའི་སྒོ་ནས་དབྱེ་བ་ཙམ་ཡོད། བྱ་ཚིག་པོ་དཔེར་བརྗོད་གཟུགས་གྱུར་ཁན་ནང་མ་གྱུར་ཁན་ནི་དཔེར་བརྗོད་ཀ་ཟུག་ཤིག་ཡོད་ཟེར་ཁན་བོ། ཏེ་ནེ་མདང་ང་ཏང་སློབ་ཚན་ཁག་དང་པོའི་ནང་གཟིགས་ན་ཉེ་ཞ་ཏེ་ཀ་ནེ་རྒྱུས་ཆ་ཅེས་ཡོད། ད་འི་ཁག་གཉིས་པ་པའི་ནང་ཏེ་ནེ་ང་ཏང་སྐད་ཡིག་ནང་ཡོད་ཁན་ནི་བྱ་ཚིག་ཏེ་ནེ་ཡང་གཅིག་པོ་ཅི་ནོག་ཟེར་ན་བྱ་བྱེད་ཐ་མི་དད་པའི་བྱ་ཚིག་ཞུ་སྟེ་ང་ཏང་ཨིན་ཊྲན་སི་ཊིབ་ཝརབ་ཞུ་རུག་པ། སོང་པ། བྱ་བྱེད་ཐ་མི་དད་པའི་བྱ་ཚིག་ཡང་ན་ཁོའི་མིང་པ་ང་ཏང་བར་བར་ལ་བྱེད་མེད་ལས་ཚིག་གི་བྱ་ཚིག་སོང་པ་ཏེ་མིང་གི་རྣམ་གྲངས་ཙོགས་ཤིག་ནོག། བྱ་བྱེད་ཐ་མི་དད་པ་ཟེར་ན་འགྲིག་ཡ་ནོག། བྱེད་མེད་ལས་ཚིག་གི་བྱ་ཚིག་ཞུ་ནའང་འགྲིག་ཡ་ནོག། སོང་པ་ཏེ་བྱ་ཚིག་པོ་ཏེ་ནེ་རྒྱལ་ལ་ཅོས་ཏེ་རྒྱུས་ཆ་ཅེས་སི་ཕིའ་གོ་མ། ཏེ་ནེ་བྱ་བྱེད་ཐ་མི་དད་པའི་བྱ་ཚིག་ཨིན་ཊྲན་སི་ཊིབ་ཝརབ་ཟེར་ཁན་བོ་ཀ་ཟུག་ཤེས་ཟེར་རུག་ཟེར་ན་ཁོའི་གོ་མ་གོ་དོན་བོ་མི་ནིང་བོ་ང་ཏང་རྒྱལ་ལ་ཅོས་ཏེ་ཤེས་དགོས་ཤེས་པོ་ཁག་ཅན་ཨིན་ནོག། ད་ཨིན་ན་ཟུག་གི་ང་ཏང་བྱེད་འབྲེལ་ལས་ཚིག་གི་བྱ་ཚིག་ཨིན་ཊྲན་སི་ཊིབ་ཝརབ་པའི་སྐོར་བོ་རྒྱལ་ལ་རྒྱུས་ཆ་ན། ཏེ་ནེ་བྱེད་མེད་ལས་ཚིག་གི་བྱ་ཚིག་ཨིན་ཊྲན་སི་ཊིབ་ཝརབ་པོ་ཁོ་རང་ལ་མོ་ནང་ཉམ་པོ་རྒྱུས་ཆ་ཅེས་སོང་པ་སང་། ཏེ་ནེ་ངས་བྱ་བྱེད་ཐ་མི་དད་པའི་བྱ་ཚིག་ཟེར་ཁན་བོ་ཀ་ཟུག་ཤེས་ངོ་ཞུ་ནོག་ཟེར་ཁན་ནི་སྐོར་ལ་ཨི་ཀ་ངས་ཚིག་གཉིས་ཞུ་ན་ཨི་ཀ་ངས་བྲིས་ཁན་བོའི་ཀ། ཏེ་ནེ་བྱ་བ་ཞིག་བྱེད་པའི་གནས་སྐབས་བྱ་བ་བྱེད་པའི་གནས་སྐབས་བྱ་བའི་ཡུལ་དང་བྱེད་པ་པོ་དངོས་སུ་སོ་སོར་མི་སྣང་ཞིང་། འི་བོའི་ཀ་ནེ་ང་ཏང་བྱེད་འབྲེལ་ལས་ཚིག་གི་བྱ་ཚིག་མེན་ཁན་བོ་རྒྱུས་ཆ་ག། བྱེད་འབྲེལ་ལས་ཚིག་གི་བྱ་ཚིག་པའི་ནང་བྱ་བའི་ཡུལ་ནང་བྱེད་པ་པོ་གཉིས་ཀ་སོ་སོ་ཡོད་ཁན་ཅིག་དགོས་ས་ནོག། སོ་སོ་ངོས་བཟུང་ཅེས་ཤིག་སབ་ཇེཀྚ་ནང་ཨོབ་ཇེཀྚ་གཉིས་ཀ་སོ་སོ་འི་བོ་སབ་ཇེཀྚ་ཨིན་ནོག་འི་བོ་ཨོབ་ཇེཀྚ་ཨིན་ནོག་ཟེར་ཏེ་སོ་སོ་སྟན་ཉན་ཅེས་ཤིག། དག་ས་བྱེད་མེད་ལས་ཚིག་གི་བྱ་ཚིག་པའི་ནང་ཏེ་བོ་ཡོང་བ་མ་ནོག། སོང་པ་ཨི་ཀ་བྱ་བའི་ཡུལ་ནང་བྱེད་པ་པོ་དངོས་སུ་སོ་སོར་མི་སྣང་ཞིང་ཟེར་ན། སབ་ཇེཀྚ་ནང་ཨོབ་ཇེཀྚ་གཉིས་ཀ་སོ་སོ་སྤེ་མི་ཉན་གི། དཔེར་ན་ཆུ་འཁྱིལ་ཟེར་ན། ཆུ་འཁྱིལ་ཟེར་ཁན་མ་ནེ་འཁོར་ཟེར་ཁན་རང་གི་ངང་གིས་འཁོར་བ། ཆུ་རང་གི་ངང་གིས་འཁྱིལ་བ། མེ་ཤི་ཟེར་ཁན། འོ་ཏེ་བྱ་ཚིག་ཀུན་ང་ཏང་བྱེད་མེད་ལས་ཚིག་གི་བྱ་ཚིག་ཨིན་ཁན་བྱེད་པ་པོ་སོ་སོ་མེད་ཁན་ཅིག་རང་བཞིན་ནེ་ཧ་གོ་ཆ་ཅེན། མེ་ཤི་ཟེར་ན་མེ་སོད་ཟེར་ན་སོ་སོ་རག། གཅིག་པོ་བྱེད་འབྲེལ་ལས་ཚིག་གི་གཅིག་པོ་བྱེད་མེད་ལས་ཚིག་གི་བྱ་ཚིག་ཨིན་ཁན་བོ་རྒྱུས་ཆ་ག། སོང་པ་ཨི་ཀ་བྱེད་མེད་ལས་ཚིག་གི་བྱ་ཚིག་བྱ་བྱེད་ཐ་མི་དད་པ་ཏེ་བོ་ཟེར་བྱ་བའི་ཡུལ་ནང་བྱེད་པ་པོ་གཉིས་ཀ་སོ་སོ་དངོས་སུ་མཐོང་མི་སྣང་ཞིང་། བྱ་བ་ཁོ་རང་བོ་བྱ་བ་ཀ་ཟུག་རང་གི་ངང་གིས་འབྱུང་ཁན་ཅིག་ཙོགས་ཤིག་ག། ཨིན་ན་ཟུག་ད་བྱ་བ་ཨིན་ན་བྱེད་པ་པོ་མེད་ཁན་ཅིག་བྱ་བ་ཞིག་ད་རང་བཞིན་ནེ་ཡོང་ཅེས་མ་ནོག་པ། ཨིན་ནའང་བྱ་བ་བྱེད་པ་པོ་དངོས་སུ་མ་ན་རང་གི་ངང་གིས་འབྱུང་ཁན་ནི་བྱ་བ་ཞིག་ག། ཏེ་ནེ་བྱེད་མེད་ལས་ཚིག་གི་བྱ་ཚིག་ཞུ་ནོག་ཟེར་ནོག། དག་ས་ཆུ་འཁྱིལ་ཏེ་ཆུ་ཁོ་རང་ཁོ་རང་ཨི་ཟུག་འཁྱིལ་ཆ་བྱེད་པ་པོ་སུ་དངོས་སུ་འཁྱིལ་མ་བཏང་ཁན་མེན་ཀ། མེ་ཤི་རང་གི་ངང་གིས་ཤི་བ། ཐག་པ་ཆད་ཟེར་ཁན་ཙོགས་རང་གི་ངང་གིས་ཆད་སོང་པ། ཆད་ཟེར་ན་བྱེད་པ་པོ་ཡོད་ཁན་ར་ཤིང་ཆད་ཤིང་གཅོད་པ་པོ་ཆད་ཅེས་ཤིང་ཟེར་ཏེ། སོང་པ་བྱ་བྱེད་ཐ་མི་དད་པའི་བྱ་ཚིག་ཟེར་ཁན་བོ་འོ་ཐུག་ཤེས་ཟེར་ཀྱག། ཨིང་ལིཤ་ན་ཏེ་བོ་ཞུ་རུ་བ། ཏེ་ན་གོ་དོན་བོ་ཨིང་ལིཤ་ན་ལྟ་ན་ང་ཏང་ཙོགས་འདུག། ཨིན་ཊྲན་སི་ཊིབ་ཝརབ་བྱེད་མེད་ལས་ཚིག་བྱ་ཚིག་པོ། ཏེ་ནེ་ཨིང་ལིཤ་ན་ཏེ་བོ་ཞུ་རུག། ང་ཏང་ཨིན་ཊྲན་སི་ཊིབ་ཝརབ་ཀ་ཟུག་ཤེས་ཞུ་ནོག་ཟེར་ཁན་ནི་ང་ཏང་ཙལ་ལྟ་འདེ་བེ་ན་ལྟ་ན། An intransitive verb is simply defined as a verb that does not take direct object ཞུས་འདུག། སོང་པ་སང་ཏེ་ན་འོ་ཞུས་ཏེ་ནོག། ཁོ་བྱེད་པ་པོ་བོའི་བྱ་ཡུལ་ཨོབ་ཇེཀྚ་པ་ཌའི་རེཀྚ་དངོས་སུ་ཨི་ཟུག་བྱ་བ་ཅོ་ཁན་མ་ཡོང་ཁན་ཅིག། བྱ་ཡུལ་ནང་བྱེད་པ་པོ་གཉིས་ཀ་སོ་སོ་སྤེ་མི་ཉན་ཁན་ཅིག། ཨིང་ལིཤ་ནང་ལེང་ཝེ་ཇི་ནང་ཏེ་ནེ་བྱེད་མེད་ལས་ཚིག་གི་བྱ་ཚིག་ཟེར་ཁན་བོ་ད་ཏེ་ཙོགས་ཤིག་ག་ཨིང་ལིཤ་ནང་འོ་ཏེ་ཞུས་ཏེ་དག་ས། An intransitive verb is simply defined as a verb that does not take direct object ཟེར་ཁན། སོང་པ་དག་ས་ང་ཏང་སྐད་ཡིག་གི་ནང་བྱེད་མེད་ལས་ཚིག་ཟེར་ཁན་ནི་བྱ་ཚིག་པོ་ནང་ཨིང་ལིཤ་ལེང་གུ་ཨེཇ་ན་ཏེ་ནེ་ང་ཏང་ཨིན་ཊྲན་སི་ཊིབ་ཝརབ་ཟེར་ཁན་ནི་སྤེ་ར་བོ་དོན་དག་པོ་ཙོགས་ཤིག་འདུག་ག། སོང་པ་འོ་ཏེ་བོའི་ཀ་ནེ་བྱ་བྱེད་ཐ་མི་དད་པའི་བྱ་ཚིག་ཟེར་ཁན་ནི་སྐོར་པོ་གོ་མ་རྒྱལ་ལ་རྒྱུས་ཅོ་ཅེས། ད་བྱ་བྱེད་ཐ་མི་དད་པའི་བྱ་ཚིག་པོ་ཏེ་བྱེད་མེད་ལས་ཚིག་གི་བྱ་ཚིག་བྱ་བྱེད་ཐ་མི་དད་པའི་ཞུ་ན་ཀ་ཟུག་ཞུ་ན་ད་དོན་དག་ཏེ་བྱ་ཚིག་གི་སྐོར་པོ་སི་ཏུ་ཞལ་ལུང་ཟེར་ཁན་འགྲེལ་པའི་ནང་ང་ཏང་རྟགས་འཇུག་གི་འགྲེལ་པ་བོའི་ནང་མ་གསལ་པོ་ཅོས་ཏེ་བྱ་ཚིག་གི་ངོ་སྤྲོད་པོ་ཏེ་བོ་ཞུས་སོང་དོ། ཏེ་ན་སི་ཏུ་ཞལ་ལུང་ན་ཅི་གསུངས་ཏེ་འདུག་ཟེར་ན། ཏེ་བོ་ཞུས་དོ། སི་ཏུ་ཞལ་ལུང་ལ་ཟེར་ཏེ་བོ་ངེ་གི་ལུང་པོ་དྲངས་ཏེ། འོ་ན་བྱེད་པ་པོ་མེད་པའི་བྱ་བྱེད་ཐ་མི་དད་པའི་ཏེ་གང་ཡིན་ཅེ་ན་ཟེར་ཁན་དྲི་བའི་ཚིག་ཅིག་ནོག། བྱེད་པ་པོ་དངོས་སུ་སོ་སོ་མེད་ཁན་ཅིག། ཏེ་ནེ་བྱ་བ་རང་གི་ངང་གིས་འབྱུང་ཁན་ནི་བྱེད་མེད་ལས་ཚིག་གི་བྱ་ཚིག་ཟེར་ཁན་པོ་ཀ་ཟུག་ཞིག་ཡིན་ནོག་ཟེར་ན། ཏེ་ནེ་ཏེ་བོའི་ཀ་སི་ཏུ་ཞལ་ལུང་ན་ཏེ་བོ་མོལ་ཏེ་འདུག་ག། བྱ་བ་བྱེད་པའི་གནས་སྐབས་སུ་བྱེད་པ་པོ་གཞན་དངོས་སུ་མི་སྣང་བ་ཞིག་སྟེ་ལོ། བྱ་བ་བྱེད་ཟ་ནེ་བྱེད་པ་པོ་དངོས་སུ་ཨང་བ་སོ་སོ་བ་མེད་ཁན་ཅིག། ད་རེ་ང་ལ་ཞུ་ཁན་ཙོགས་ག། ཆུ་སྐྱིལ་ཟེར་ན། ཆུ་སྐྱིལ་བ་པོ་སུ་ཡིན་ཟེར་ན་ཁོང་ཡིན་ཟེར་ཏེ་ང་ཏང་སྐྱིལ་ཅེས་ཆུ་ཨ་ཆུ་སྐྱིལ་ཟེར་ན་བྱེད་པ་པོ་ནང་བྱ་ཡུལ་གཉིས་ཀ་སོ་སོ་རག་ག། ཆུ་འཁྱིལ་ཟེར་ན་མ་ཎི་འཁོར་ཟེར་ན་ཏེ་བོའི་ཀ་ང་ཏང་ཅབ་ཧ་གོ་རག། བྱེད་པ་པོ་ནང་ཡུལ་བྱ་ཡུལ་གཉིས་ཀ་སོ་སོ་བ་ཕེ་མི་ཉན་ཅེས། འོ་ཏེ་བཤད་དེ་ནོག། བྱ་བ་བྱེད་པའི་གནས་སྐབས་སུ་བྱེད་པ་པོ་གཞན་དངོས་སུ་མི་སྣང་བ་ཞིག་སྟེ། ཏེའང་བྱེད་པ་པོ་གཞན་མི་སྣང་ཞེས་པ་དཔེར་ན་དཔེ་ཞིག་ཡིན་ན་དཔེར་བརྗོད་བཏང་སོ་སི་ཏུ་ཞུ་བདག་འགྲོ་ཟེར་ཁན་ནི་བྱ་ཚིག་པོ་བྱེད་མེད་ལས་ཚིག་གི་བྱ་ཚིག་ཡིན་ནོག། འགྲོ་བ་བོ་བྱ་ཚིག་ཡིན་ཀྱང་འགྲོ་བྱ་འགྲོ་བྱེད་གཉིས་ཀ་བདག་ཡིན་པས་ཟེར་འདུག་ག། འགྲོ་བ་བོ་བ་བོ་ཡིན་ནོག། ཡིན་ནའང་ཆ་ཀ་ནང་ཆ་ཅེས་ཟེར་ཅེས་སོ་སོ་ཕེ་ཉན་ཅེས་མེད་ཀྱག་པ། འགྲོ་བ་པོ་ནང་འགྲོ་བྱ་ཟེར་སོ་སོ་གཞན་མེད་པས་ན། སོང་པ་འོ་ཏེ་བྱ་ཚིག་པོའི་ཀ་ཏེ་ནེ་བྱེད་པ་པོ་ནང་བྱ་ཡུལ་གཉིས་ཀ་སོ་སོར་མི་སྣང་བའི་བྱ་ཚིག་ཅིག་ཡིན་པ་སང་། ཏེ་ནེ་འོ་ཡི་འགྲོ་ཟེར་ཁན་བོའི་བྱ་ཚིག་པོ་ཏེ་ནེ་བྱེད་མེད་ལས་ཚིག་གི་བྱ་ཚིག་ཡིན་ནོག་ཟེར་ཏེ་ནེ་ཏེ་བོའི་དཔེར་བརྗོད་བཏང་འདུག་ག། ད་སོང་པ་སང་བྱེད་མེད་ལས་ཚིག་གི་བྱ་ཚིག་པོའི་ཀ་ཏེ་ནེ་དུས་གསུམ་ཕེ་ཅེས་ཡོད་ཀྱག་མ་ནེ། བྱེད་མེད་ལས་ཚིག་གི་བྱ་ཚིག་ཡིན་ན་དུས་གསུམ་ཕེ་ཅེས་ཡོད་ཀྱག་མ་ནེ། དངོས་པོ་བདག་གཞན་ནང་བྱ་བྱེད་ལས་གསུམ་པའི་བྱ་བྱེད་ལས་གསུམ་ཏེ་བྱ་ཚིག་པོའི་ཀ་ཕེ་ཉན་ན་མ་ནོག། ཆུ་འཁྱིལ་ཟེར་ཁན་མ་ཎི་འཁོར་ཟེར་ཁན་པོའི་ཀ་ཏེ་ནེ་དུས་གསུམ་ཕེ་ཅེས་ཡོད་ཀྱག་མ་ནེ། ཆུ་འཁྱིལ་མ་ཎི་འཁོར་ཟེར་ཁན་པོའི་ཀ་ང་ཏང་རྟགས་འཇུག་གི་ནང་དངོས་པོ་བདག་གཞན་ནི་རྣམ་གཞག་དང་བྱ་བྱེད་ལས་གསུམ་མི་རྣམ་གཞག་པོ་ཕེ་ཉན་ན་མ་ནོག། བྱ་བྱེད་ལས་གསུམ་དང་དངོས་པོ་བདག་གཞན་ནི་ཕེ་རྒྱུ་ཡོད་ཁན་ནི་བྱ་ཚིག་ཡིན་ན་བྱེད་འབྲེལ་ལས་ཚིག་གི་བྱ་ཚིག་ཡིན་པས་ཁྱབ་ཟེར་ན་འགྲིག་ནོག། ཁོ་ན་བྱེད་མེད་ལས་ཚིག་གི་བྱ་ཚིག་ཡོང་བ་མ་ནོག། སོང་པ་ཡི་ག་སི་ཏུ་ཞལ་ལུང་ང་ཡི་བྱ་ཚིག་པོའི་ཀ་འགྲོ་ཟེར་ཁན་པོའི་ཀ་བདག་གཞན་གྱི་དབྱེ་བའང་ཅོ་ཉན་ན་མེད་ཟེར་འདུག་ག། སོང་པ་བདག་གཞན་ནི་སྐོར་པོ་ཀ་ཟུག་ཡིན་ཁན་པོ་ང་ཏང་ཡོག་གི་ཀ་ཡང་ལེ་ཚན་ཅིག་ཡིན་ན་ཏེ་ན་ཞུ་ཅེས་ནོག། སོང་པ་བྱ་བྱེད་ཐ་མི་དད་པའི་བྱ་ཚིག་པོའི་སྐོར་པོ་ཏེ་ནེ་སི་ཏུ་ཞལ་ལུང་ན་ཏེ་བོ་གསུང་བ་མཛད་དེ་འདུག། ཏེ་ནེ་བྱ་བྱེད་ཐ་མི་དད་པའི་བྱ་ཚིག་གི་ངོས་འཛིན་པོ། ཏེ་ནེ་རྟགས་འཇུག་གི་འགྲེལ་པ་མཁས་པའི་མགུལ་རྒྱན་མུ་ཏིག་ཕྲེང་མཛེས་ཟེར་ནོག་པ། འི་བོའི་ནང་མ་གསལ་པོ་ཡོད་དེ་ནོག། ང་ཏང་བོད་དེ་ན་དུས་རབས་20་དག་ས་ཙག་ཤིག་པ་ཚུགས་པ། སུམ་ཅུ་པ་ནང་རྟགས་འཇུག་གི་འགྲེལ་པ་འབྲི་ཅེས་པོ་གོ་མ་དུས་རབས་13་པ་ནེ་བ་ཏེ་ནེ་ཐུགས་སི་འགོ་ཚུགས་སྐག། ཏེ་ཚུགས་པ་ང་ཏང་ཐོན་མི་སམ་བྷོ་ཊས་བརྩམས་ཁན་ནི་སུམ་ཅུ་པ་ནང་རྟགས་འཇུག་མ་ནེ། ཏེ་ནེ་ཏེ་སུམ་ཅུ་པ་ནང་རྟགས་འཇུག་གི་འགྲེལ་པ་ཟེར་ཁན་ཅིག་དག་ས་ང་ཏང་མེད་ཀྱག་རྩ་བ་ཅིག་པོ་མ་ནེ། སོང་པ་སང་ཏེ་ནེ་སུམ་ཅུ་པ་ནང་རྟགས་འཇུག་གི་འགྲེལ་པ་འབྲི་ཅེས་ཡར་རྒྱས་ཆེན་ཆེན་ཆེན་དག་ས་ཚུགས་པ་བོད་དེ་ན་སུམ་རྟགས་ཀྱི་འགྲེལ་པ་ཚང་མའི་སང་རྒྱས་ཤོས་ཁ་གསལ་པོ། ཀ་ན་གནད་འགག་ཚང་མ་ཏེ་ནེ་པ་བདེ་མོ་ཅོས་ཏེ་ཞིབ་གསལ་ཅོས་ཏེ་བཤད་ཁན་ནི་འགྲེལ་པ་བོ་ཁྱེར་ཏེ་ན་དུས་རབས་18་པའི་ནང་སྐྱོད་ཁན་ནི་ཏེ་ནེ་སི་ཏུ་ཆོས་ཀྱི་འབྱུང་གནས་སི་སུམ་རྟགས་ཀྱི་འགྲེལ་པ་བོ་མ་དྲག་པོ་ཐོན་ནོག། དྲག་པོ་ཏེ་བོའི་ཀ་འགྱུར་ཀག། འོ་ཏེ་རྟགས་འཇུག་གི་འགྲེལ་པ་གུན་ནི་ན་ད་སུམ་ཅུ་པའི་ནང་ཨིན་ནོག། རྟགས་འཇུག་གི་འགྲེལ་པ་གུན་ནི་དག་ས་ང་ཏང་བྱ་ཚིག་གི་རྣམ་གཞག་བཤད་ཁན་ཚང་མ་རྟགས་འཇུག་ཨིན་ནོག། ཏེ་ན་ཏེ་ནེ་སི་ཏུ་པཎ་ཆེན་ནི་བྱེད་འབྲེལ་ལས་ཚིག་ནང་བྱེད་པའི་ལས་ཚིག་ནང་དངོས་པོ་བདག་གཞན་དུས་གསུམ་མི་རྣམ་གཞག་མ་ཁ་གསལ་པོ་ཅོས་ཏེ་ཏེ་ནེ་དཔེ་མཛད་ཀག། ཏེ་སང་སྔན་ལ་ང་ཏང་འགྲེལ་པ་གུན་ནི་ན་ལྟ་ན་འི་བྱ་ཚིག་གི་རྣམ་གཞག་ནང་དུས་གསུམ་མི་རྣམ་གཞག་གུན་མ་ཁ་གསལ་པོ་ཡོང་བ་མི་རུག། ཏེ་སང་སྔན་ལ་འགྲེལ་པ་སྐད་གྲགས་ཆེན་པོ་པྲ་ཏི་ནང་པྲ་ཏི་དགེ་བཤེས་རིན་ཆེན་དོན་གྲུབ་རྣམ་གླིང་པཎ་ཆེན་ཞྭ་ལུ་གུན་ ཞྭ་ལུ་ལོ་ཙཱ་ཏེ་ཙོགས་སི་མཁས་པ་མང་པོ་ད་མང་པོ་ཞིག་བྲིས་མཛད་ཀྱག། ཨིན་ནའང་ཏེ་ཚང་མའི་ནང་ང་ཏང་འགྲེལ་པ་དག་ས་ཐོབ་པ་ནོག། ཏེ་ཚང་མའི་ནང་འི་བྱ་ཚིག་གི་རྣམ་གཞག་པོ་མ་གསལ་པོ་མེད་ཁན་ཅིག། ད་སི་ཏུ་པཎ་ཆེན་ནི་ཏེ་ནེ་འི་ཀ་འགྲེལ་པའོ་མུ་ཏིག་ཕྲེང་མཛེས་པོ་ས་མ་རང་ཏེ་ན་མ་གསལ་པོ་ཀྱག། སོང་པ་སི་ཏུ་པཎ་ཆེན་ནི་འགྲེལ་པ་ད་མུ་ཏིག་ཕྲེང་མཛེས་མཁས་པའི་མགུལ་རྒྱན་མུ་ཏིག་ཕྲེང་མཛེས་ཟེར་ན་ཏེ་ནེ་འི་བྱེད་མེད་ལས་སི་གི་བྱ་ཚིག་ཟེར་ཁན་པོ་ཀ་ཟུག་ཤེས་ཞུས་ཏེ་འདུག་ཟེར་ཁན་པོ་ཏེ་ནེ་ཁོང་དེ་བས་ན་འི་བོ་གསུངས་ཏེ་འདུག་ག། སྐྱེས་བུ་ཞིག་གི་མདུན་དུ་ལོ་དཔེ་བཏང་སྟེ་ནོག། ལྕགས་གོང་རང་བཞིན་གྱིས་གསེར་དུ་འགྱུར་བའི་ཚེ། ལྕགས་རང་ཉིད་ལ་ཡོད་པའི་འབྱུང་བ་རྣམས་ཀྱིས་བྱས་པས་དེ་བཞིན་དུ་གྱུར་ཀྱང་གཞན་གྱིས་མ་ཡིན་ལ། སྐྱེས་བུ་དེའི་བསོད་ནམས་ཀྱིས་ད་མི་བོའི་མདུན་ལ་ཏེ་ལྕགས་པོ་གསེར་ལ་འགྱུར་ཆ་ཁན་ཅིག་ན། ཡ་ཏེ་མི་བོའི་བསོད་ནམས་ཀྱིས་དེ་བཞིན་གྲུབ་པའི་བསོད་ནམས་ཉིད་བྱེད་པ་པོ་གཞན་ཡིན་མོད་ཀྱི་དེ་ནི་དངོས་སུ་མི་སྣང་བ་ལྟ་བུ་ཟེར་ན་འོ་དེ་ཟེར་བ། མི་ཞིག་གི་མདུན་ཅིག་ག་དཔེ་ཟེར་ནོག། ལྕགས་ཤིག་རྡོག་རྡོག་ཅིག་ཏེ་ནེ་གསེར་ལ་འགྱུར་ཆ་ན། ལྕགས་ཁོ་རང་ན་ཡོད་ཁན་ནི་ནུས་པ་བོའི་བཞག་སྟེ་ཏེ་ནེ་ལྕགས་པོ་གསེར་ལ་འགྱུར་ཏེ་ཡིན་འགྲོ། ཡ་ཏེ་ལྕགས་སི་བདག་པོ་མི་བོའི་ཏེ་ནེ་སྔ་ནེ་སྐྱེ་བ་སྔན་མའི་བསོད་ནམས་ཅིག་གི་བཞག་སྟེ་ལྕགས་པོ་གསེར་ལ་འགྱུར་ཏེ་ཡིན་འགྲོ། ཡིན་ནའང་ཏེ་སྐྱེ་བ་སྔན་མའི་བསོད་ནམས་པོ་ནང་ལྕགས་ན་ཡོད་ཁན་ནི་ནུས་པ་བོ་ཏེ་ནེ་བྱེད་པ་པོ་ང་ཏང་དངོས་སུ་མ་མཐོང་པ་སང་དངོས་སུ་མི་སྣང་བའི་སྣང་མ་སྣང་མ་མཐོང་པ་སང་། སོང་པ་བྱེད་པ་པོ་དངོས་སུ་མ་སྣང་ཟེར་ཁན་པོ་འོ་ཏེ་ཟུག་ཤེས་ཟེར་ཏེ་ནོག་ཟེར་ནོག། སོང་པ་བྱེད་མེད་ལས་སི་གི་བྱ་ཚིག་པོ་བྱེད་པ་པོ་བྱ་བའི་ཡུལ་བས་སང་བྱེད་པ་པོ་ཨང་བ་སོ་སོ་མེད་ཁན་ཅིག་མ་སྣང་ཞིང་། ཡིན་ན་མ་ནེ་བྱེད་པ་པོ་མེད་ཟེར་ན་ད་ཁོ་བྱེད་པ་པོ་མེད་ན་བྱ་བ་ཡོང་ཅེས་མ་ནོག། སོང་པ་ཏེ་ཙོགས་ཤིག་ག་དག་ས་འི་ཀ་སི་ཏུ་པཎ་ཆེན་ནི་ད་ཏེ་ཟུག་ཤིག་ག་ངོ་སྤྲོད་ཅོས་ཏེ་ནོག། མི་བོའི་སྐྱེ་བ་སྔན་མའི་བསོད་ནམས་བྱས་ན་སྐྱེ་བ་སྔན་མའི་བསོད་ནམས་པོ་དག་ས་ང་ཏང་མཐོང་བ་མ་ནོག། སོང་པ་བྱེད་མེད་ལས་སི་གི་བྱ་ཚིག་པོ་ཏེ་ཟུག་ཤེས་ཡིན་ནོག་ཟེར་ཏེ་ཏེ་ནེ་སི་ཏུ་འགྲེལ་ཆེན་ནི་ན་མ་ཁ་གསལ་པོ་ཅོས་ཏེ་བཤད་དེ་འདུག། ད་བྱ་བྱེད་ཐ་མི་དད་པའི་བྱ་ཚིག་པ་ཏེ་ནེ་རིགས་ཙམ་ཡོད་ཀྱག་ཟེར་ན་ནང་ལོགས་པ་ན་ཁག་ཙམ་ཡོད་ཀྱག་ཟེར་ན། ད་ཁག་དབྱེ་བ་དཔེ་ཚུལ་བ་ཁ་ན་གཅིག་གཉིས་ཤིག་འདུག། ད་འི་ཀ་བྱ་བྱེད་ཐ་མི་དད་པའི་བྱ་ཚིག་པ་རིགས་གསུམ། ཀ་ཟུག་ཡིན་ནོག་ཟེར་ན་འི་ཀ་ངས་བྲིས་ཏེ་ནོག། བྱེད་པ་པོ་ངོས་འཛིན་མེད་པའི་བྱེད་མེད་ལས་ཚིག། ཏེ་ནེ་ཡང་གཅིག་གཅིག་ཅི་ནོག་ཟེར་ན་བྱེད་པ་པོ་དངོས་སུ་མེད་པའི་བྱེད་མེད་ལས་ཚིག། ཡང་གཅིག་གཅིག་ཅི་ནོག་བྱེད་པ་པོ་དངོས་སུ་ཡོད་ཀྱང་བྱ་ཡུལ་ནང་བྱེད་པ་པོ་གཉིས་ཀ་ཐ་མི་དད་པའི་སྒོ་ནས་བྱེད་མེད་ལས་ཚིག་ཅིག་བྱ་ཅེས། སོང་པ་འོ་ཏེ་ཙོགས་སེ་བྱེད་མེད་ལས་ཚིག་གི་བྱ་ཚིག་པ་ཏེ་ནེ་ཡང་རིགས་གསུམ་ཡོད་དེ་ནོག། བྱེད་པ་པོ་ངོས་འཛིན་མེད་པའི་བྱེད་མེད་ལས་ཚིག་ཟེར་ན་དཔེར་ན་ཆུ་འཁྱིལ་མེ་འབར་ཟེར་ན་ཤིང་ཏེ་ངོ་ཤེས་ཆུ་ཞིག་འཁྱིལ་ཤིང་ནགས་ཅིག་མེ་འབར་ཏེ་ཡོད་ན། འོ་ཏེ་ཆུ་འཁྱིལ་ནང་མེ་འབར་ཟེར་ཁན་བོ་བྱེད་པ་པོ་ཨིའུ་ཨིན་ཟེར་ཁན་བྱེད་པ་པོ་ངོས་འཛིན་ཁོ་རང་ཁོ་རང་རང་གི་ངང་གིས་འཁྱིལ་ཡོང་ཁན། སོང་པ་འོ་ཏེ་ཆུ་འཁྱིལ་མེ་འབར་ཟེར་ཁན་བོ་མེ་སྤར་ཟེར་ན་མེ་ཤི་མེ་གསོད་ཟེར་ན། མེ་གསོད་ཟེར་ཁན་བོ་བྱེད་འབྲེལ་ལས་ཚིག། མེ་ཤི་ཟེར་ཁན་བོ་ཁོ་རང་ཁོ་རང་རང་གི་ངང་གིས་ཤི་སོང་ཁན་བྱེད་མེད་ལས་ཚིག་གི་བྱ་ཚིག་ཨིན་ཁན་བོ་ཧ་གོ་ག། སོང་པ་འི་ཆུ་འཁྱིལ་མེ་འབར་ཟེར་ཁན་བོ་བྱེད་པ་པོ་ངོས་འཛིན་མེད་པའི་བྱེད་མེད་ལས་ཚིག་གི་དཔེར་བརྗོད་ཅིག་ཨིན་ནོག། ད་བྱེད་པ་པོ་དངོས་སུ་མེད་པའི་བྱེད་མེད་ལས་ཚིག་ཟེར་ན་དཔེར་ན་བཀྲ་ཤིས་ཀྱིས་ཆུ་འཁྱིལ་ན་འཁྱིལ་ཟེར་ན། ཨིན་ན་འོ་ཏེ་བཀྲ་ཤིས་ཀྱིས་ཆུ་འཁྱིལ་ན་འཁྱིལ་ཟེར་ཁན་འཁྱིལ་བའི་ཀ་བྱེད་པ་པོ་ཁོ་མདུན་ལ་མེད་ཁན། བྱེད་པ་པོ་དངོས་སུ་མེད་ཁན། ཨིན་ནའང་བརྒྱུད་ན་ཁོ་བྱེད་པ་པོ་ཡོད་ཁན། ཆུ་འཁྱིལ་ན་འཁྱིལ་ཟེར་ཏེ་བྱེད་འབྲེལ་ལས་ཚིག་གི་བྱ་ཚིག་ནང་བྱེད་མེད་ལས་ཚིག་གི་བྱ་ཚིག་གཉིས་ཀ་ཁོ་རྒྱུན་འདྲ་སང་ཆ་ཟེར་འདུག་པ། འཁྱིལ་ན་འཁྱིལ་ཟེར་ཁན་འདུག་པ། སོང་པ་འོ་ཏེ་བྱེད་པ་པོ་དངོས་སུ་མེད་པའི་བྱེད་མེད་ལས་ཚིག་ཟེར་ན་ཏེ་བོ་ཞུས་ཀྱག། ད་ཡང་བྱེད་པ་པོ་ཡོད་ཀྱག། ཨིན་ནའང་བྱ་ཡུལ་ནང་བྱེད་པ་པོ་གཉིས་ཀ་སོ་སོ་བ་མེད་པའི་སྒོ་ནས་ཡང་བྱེད་མེད་ལས་ཚིག་གི་བྱ་ཚིག་གྱུར་ཁན་ཅིག། དཔེར་ན་དོན་གྲུབ་འཁོར་བར་འཁོར་ཟེར་ན། དོན་གྲུབ་འཁོར་བར་འཁོར་ཟེར་ན། དོན་གྲུབ་པོ་ཅི་ནོག་ཟེར་ན་བྱེད་པ་འཁོར་བར་འཁོར་ཁན་ནི་བྱེད་པ་པོ་ཨིན་ཀྱག་སྟེ། ཨིན་ནའང་འཁོར་ཁན་དོན་གྲུབ་དངོས་སུ་ཡོད་ན་ཡང་འཁོར་བའི་ནང་འཁོར་བྱ་ནང་འཁོར་བྱེད་ཟེར་ཏེ་ཏེ་ནེ་བྱ་ཡུལ་ནང་བྱེད་པ་པོ་གཉིས་ཀ་ཏེ་འཁོར་བའི་ཀ་ཏེ་ནེ་སོ་སོ་བ་དཔེ་ཉན་ན་མ་ནོག། སོང་པ་འོ་ཏེ་བྱེད་པ་པོ་ཡོད་ཀྱག་སྟེ་ཨིན་ནའང་བྱ་ཡུལ་ནང་བྱེད་པ་པོ་གཉིས་ཀའི་ནང་སོ་སོ་དཔེ་མི་ཉན་ཁན་བེ་བྱས་ཏེ་ཁོ་ཡང་བྱེད་མེད་ལས་ཚིག་གི་བྱ་ཚིག་གྱུར་ར་ཀྱག། མ་ནེ་སྐོར་ཟེར་ཁན་བེ་ཀ་བྱེད་འབྲེལ་ལས་ཚིག་ཨིན་ནོག། ཊྲན་སི་ཊིབ་ཝརབ་ཨིན་ནོག། སྐོར་ཁན་བྱེད་པ་པོ་བཀྲ་ཤིས་ཨིན་ནོག་ཟེར་ཅེས། སྐོར་ཅེས་མ་ནེ་ཨིའུ་ཨིན་ནོག་ཟེར་ཏེ་སབ་ཇེཀ་ནང་ཨོབ་ཇེཀ་གཉིས་ཀ་སོ་སོ། མ་ནེ་འཁོར་ཟེར་ཁན་བེ་ཀ་མེ་ར་འཁོར་བ་སོང་པ་ཏེ་ཙོགས་སེ་ཏེ་ནེ་ བྱ་བྱེད་ཐ་མི་དད་པའི་བྱ་ཚིག་པ་ཡང་རིགས་འོ་དེ་ཙོགས་སི་དཔེར་བརྗོད་དེ་ཀ་ནས་བསམ་པ་བཏང་སྟེ་དེ་ནས་རིགས་གསུམ་ཟེར་ན་འོ་དེ་ཟུག་ཡང་ཡོད་ཀྱག། དེའི་སྐོར་འོ་དེ་ཟུག་གི་རྒྱུས་ཡོད་ཀྱག། ཡང་ཅིག་ཅིག་ཅི་ཀྱག་ཟེར་ན་ད་རེས་ང་ཏང་བྱེད་འབྲེལ་ལས་ཚིག་གི་བྱ་ཚིག་པའང་བྱེད་པ་པོའི་སྒོ་ནས་བྱེད་འབྲེལ་ལས་ཚིག་གི་བྱ་ཚིག་པོ་བྱ་བའོ་མི་ཞིག་གི་ག་མི་མ་ཤེས་དོན་སྒོ་ནས་ག་བྱ་བ་འབྱུང་མཁན་ཅིག། ཡང་ང་ཏང་སྤེ་ར་ཟེར་མ་ཤེས་མཁན་ཅིག་སེམས་ཡོད་མཁན་ཅིག་དུད་འགྲོ་ཙོགས་ཤིག་ག་དེ་བྱེད་འབྲེལ་ལས་ཚིག་གི་བ་པོ་འབྱུང་མཁན། ཡང་ང་ཏང་སེམས་མ་ནས་མེད་མཁན་ཅ་ལག་ཅིག་ག་བེམ་པོ་ཞིག་ག་ཊྲན་སི་ཊིབ་བ་པོ་འབྱུང་མཁན་ཙོགས་ག་དག་ས་ཡི་གང་བྱེད་མེད་ལས་ཚིག་གི་བྱ་ཚིག་པའང་དེ་ཙོགས་སི་སྤེ་ར་གསུམ་ཡོད་ཀྱག། ཨི་ག་ངས་བྱ་བྱེད་ཐ་མི་དད་པའི་བྱ་ཚིག་ལ་སེམས་ལྡན་དང་སེམས་ལྡན་མ་ཡིན་པའི་སྒོ་ནས་སེམས་ལྡན་ཡིན་མཁན་ནི་ཀ་བྱ་བ་འབྱུང་མཁན་སེམས་དང་མེད་མཁན་ནི་ཀ་ཡི་བྱ་བའོ་འབྱུང་མཁན་ནི་སྒོ་ནས་ཡང་དབྱེ་བ་གསུམ་པའི་སྒོ་ས་ནོག་ཟེར་ཏེ་ཡུལ་ཀ་དབྱེ་བ་གསུམ་པའི་འདུག་པ། ད་དེ་དབྱེ་བ་གསུམ་པོ་ཅི་ནོག་ཟེར་ན། ད་གོ་མ་མ་ཤེས་ཀ་ཟེར་ཤེས་མཁན། དོན་ཧ་གོ་མཁན་སེམས་དང་ལྡན་མཁན་ད་ང་ཏང་མི་ཞིག་གི་ནོག་མི་ཞིག་ག་དེ་ནས་བྱ་བྱེད་ཐ་མི་དད་པའི་བྱེད་མེད་ལས་ཚིག་གི་བྱ་བའོ་ཁོའི་ཀ་འབྱུང་མཁན་ཙོགས་ཤིག་ག་བསྟན་འཛིན་འཁོར་བར་འཁོར་ཟེར་ན། བསྟན་འཛིན་པོ་ཅི་ནོག་ཟེར་ན་མ་ཤེས་དོན་གོ། ཁོ་འཁོར་བར་འཁོར་ཟེར་ན་ད་འཁོར་ཟེར་མཁན་པོ་བྱེད་མེད་ལས་ཚིག་ཡིན་པ་འཁོར་བ་པོ་ནང་བསྟན་འཛིན་ནང་དེ་ནས་འཁོར་བྱ་ཟེར་མཁན་སོ་སོ་བྱེད་པ་པོ་ནང་བྱ་ཡུལ་གཉིས་སོ་སོ་བེད་རྒྱུ་མེད་མཁན་སོང་པ་སང་། འོ་དེ་བྱེད་མེད་ལས་ཚིག་གི་བྱ་ཚིག་པོ་སུའི་ཀ་ལ་ཡོངས་ཏེ་ནོག་ཟེར་ན་མ་ཤེས་དོན་གོ་སེམས་ལྡན་ཅིག་ག་ཡོངས་ཏེ་ནོག། དེ་བོའི་ཁག་ཅིག་ཅིག་གི་དེ་བོའི་ཀྱག། ད་མ་ཤེས་དོན་གོ་མ་ཡིན་མཁན། མ་སང་དེ་ཡིན་ནའང་སེམས་ཡོད་མཁན་ཅིག་དཔེར་ན་དུད་འགྲོ་ཙོགས་ཡིན་ན། དེ་བོའི་ཀ་དེ་ནི་ཨིན་ཊྲན་སི་ཊིབ་བ་པོ་ཡོང་མཁན་ཙོགས་ཤིག་བྱེད་མེད་ལས་ཚིག་གི་བྱ་ཚིག་པོ་ཁོའི་ཀ་ཡོང་མཁན། དཔེར་ན་བྱི་བ་ཁུང་དུ་འཛུལ་ཟེར་ན་བྱི་བ་ཟེར་ན་སེམས་ཅན་ཅིག་ནོག་དུད་འགྲོ་ཅིག་ནོག་པ། ཁོ་ཁུང་དུ་ཨང་བ་འཛུལ་ཟེར་རང་འཛུལ་ཟེར་མཁན་པོ་བྱེད་མེད་ལས་ཚིག་གི་བྱ་ཚིག་ཡིན་ནོག། ད་བྱི་བ་ནང་འཛུལ་ཁུང་དུ་འཛུལ་བྱ་ཟེར་ཏེ་དེ་ནས་བྱ་ཡུལ་ནང་བྱི་བ་གཉིས་ཀ་སེམས་ཅན་བྱི་བ་གཉིས་ཀ་སོ་སོ་བེད་སྤྱད་མེད་ཀྱག། སོང་པ་འོ་དེ་བ་མ་ཤེས་དོན་གོ་བ་མ་ཡིན་པ་སེམས་ལྡན་ཅིག་ག་བྱེད་མེད་ལས་ཚིག་གི་བྱ་ཚིག་འབྱུང་མཁན། འོ་དེ་བའི་བྱ་ཚིག་ཅིག་ཡོད་ཀྱག། དེ་ནས་སེམས་མེད་བེམ་པོ། སེམས་མེད་མཁན་ནི་ཅ་ལག་ཅིག་ག་ཡང་བྱེད་མེད་ལས་ཚིག་གི་བ་པོ་དེ་ག་ཡོང་མཁན་ཙོགས་ཤིག། ཁོའི་ཀ་དེ་བྱེད་མེད་ལས་ཚིག་གི་བྱ་ཚིག་པོ་འབྱུང་མཁན། སེམས་མེད་བེམ་པོ་རང་བཞིན་གྱི་བྱ་བྱེད་ཐ་མི་དད། དཔེར་ན་ནམ་མཁའ་ནས་གློག་འཁྱུག་ཟེར་ན་ང་ཏང་གློག་ཨང་བ་ནམ་མཁའ་ནས་འཁྱུག་བ་མི་བ། འཁྱུག་པ་ཟེར་ན་འཁྱུག་ཟེར་མཁན་ནི་བྱེད་མེད་ལས་ཚིག་གི་བྱ་ཚིག་ཡིན་ནོག་པ། སོང་པ་སང་གློག་པོ་ཅི་ནོག་ཟེར་ན་སེམས་མེད་མཁན་ནི་ཅ་ལག་ཅིག་ག་དེ་ནས་ཨི་བྱེད་མེད་ལས་ཚིག་གི་བྱ་ཚིག་པོ་བྱུང་པ་སང་། སོང་པ་དེ་བའི་སྒོ་ནས་བྱེད་མེད་ལས་ཚིག་གི་བྱ་ཚིག་པ་ཨི་ཙོགས་བྱ་ཚིག་པོ་ཀ་ཀ་འབྲེལ་སུ་ཞིག་ག་འབྲེལ་ཏེ་བྱུང་འདུག་ཟེར་མཁན་ནི་སྤེ་རའི་སྒོ་ནས་བྱེད་མེད་ལས་ཚིག་གི་བྱ་ཚིག་པ་དེ་ནི་དེ་ཙོགས་ཀྱི་དེ་ནི་ཡང་དབྱེ་བ་གསུམ་ཡོད་དེ་ནོག། ད་བྱ་བྱེད་ཐ་སོང་པ་ཨི་བའི་ཀ་ནས་ཨི་ཚུགས་པའི་ཀ་ནས་དེ་ནས་བྱེད་མེད་ལས་ཚིག་གི་བྱ་ཚིག་ཟེར་མཁན་པོ་ཀ་ཟུག་ཤེས་ཞུ་ནོག། བྱེད་མེད་ལས་ཚིག་གི་བྱ་ཚིག་དཔེར་ན་ནང་ལོགས་པ་ན་དབྱེ་བ་ཙམ་ཡོད་ཀྱག། སོང་པ་དེ་ངོ་སྤྲོད་པོ་ཞུས་ཏེ། ད་བྱེད་མེད་ལས་ཚིག་གི་བྱ་ཚིག་གི་དེ་ནས་དཔེར་བརྗོད་ཀ་ཟུག་ཤིག་ནོག་ཟེར་ན་དེ་ནས་ང་ཏང་ཨི་ཡོག་པའི་ཀ་བྱེད་འབྲེལ་ལས་ཚིག་ན་བྱེད་མེད་ལས་ཚིག་གི་བྱ་ཚིག་གཉིས་ཀྱི་ཁྱད་ཞུ་རང་མཉམ་པོ་ང་ཏང་དཔེར་བརྗོད་པོ་དེ་ཀ་ངོ་སྤྲོད་ངས་ཞུས་ཏང་ཡིན། ད་ང་ཏང་བྱེད་འབྲེལ་ལས་ཚིག་ནང་བྱེད་མེད་ལས་ཚིག་གི་བྱ་ཚིག་གཉིས་ཀྱི་དེ་ནས་ཁྱད་པར་པོ་ཅི་ནོག་ཟེར་མཁན་པོ་རྒྱུས་ཆ་རང་ཅི་ལོ་བྱེད་འབྲེལ་ལས་ཚིག་ནང་བྱེད་མེད་ལས་ཚིག་གི་བྱ་ཚིག་གི་སྐོར་པོ་ང་ལ་བཤད་མཁན་པས་ན་ངས་བྱ་ཚིག་གཉིས་ཀ་ཀ་ཟུག་ཤིག་ཡིན་མཁན་པོ་ང་ཏང་རྒྱུས་རྒྱ་ལ་སོང་སྟེ་ཡོད་ན། དེ་ནས་ཨི་བྱེད་འབྲེལ་ལས་ཚིག་ནང་བྱེད་མེད་ལས་ཚིག་གི་བྱ་ཚིག་གཉིས་ལ་ཁྱད་ཅི་ཡོད་ཟེར་མཁན་པོ་དེ་བོ་མ་གསལ་པོ་ལེ་མོ་ཆ་ནོག། སོང་པ་སང་ང་ལ་ངས་བྱ་ཚིག་གཉིས་ཀའི་སྐོར་པོ་དེ་ནས་ང་ལ་ཞུས་ཚར་ཏེ། ད་ཨི་ཀ་ཡང་དེ་བྱ་ཚིག་གཉིས་ཀ་གསལ་པོ་ཆ་ཅེས་སི་ཕི་ཡ་ཁོང་གཉིས་ཀའི་ན་བྱ་ཚིག་གཉིས་ཀའི་ན་ཁྱད་ཅི་ཡོད་ཟེར་མཁན་ནི་སྤེ་ར་ཁ་ཅིག་ཞུ་ན། ངས་ཞུས་ན། དེ་ནས་བྱེད་འབྲེལ་ལས་ཚིག་ན་བྱེད་མེད་ལས་ཚིག་པོ་ཨི་ཟུག་ཤེས་ཟེར་འདུག་ཟེར་མཁན་པོ་མ་གསལ་པོ་ཆ་ཟེར་ནོག། སོང་པ་དེ་བོ་ཨི་ཀ་ཞུ་ངས་ཚིག་ཁ་ཅིག་ཞུ་ན། ད་བྱ་བྱེད་ཐ་དད་པ་དང་ཐ་མི་དད་པའི་བྱ་ཚིག་གཉིས་ཀའི་ན་ཁྱད་ཅི་ཡོད་ཀྱག་ཟེར་མཁན་པོ་སྐོར་པོ། དེ་ནས་སི་ཏུ་འགྲེལ་ཆེན། ད་རེས་ང་ལ་ངས་ཞུ་ཙོགས་མཁས་པའི་མགུལ་རྒྱན་མུ་ཏིག་ཕྲེང་མཛེས་སི་ཏུ་འགྲེལ་ཆེན་པོ་དུས་རབས་18་པའི་ནང་སི་ཏུ་ཆོས་ཀྱི་སྒྲུང་ན་ཟེར་བསམ་མཁན་ནི་དེ་ནས་སུམ་རྟགས་འགྲེལ་པའི་ནང་མ་སྐད་གྲགས་ཆེན་མོ་ཡིན་ནོག། དེ་བས་ན་དེ་ནས་ཨི་བྱ་ཚིག་གཉིས་ཀྱི་ཁྱད་པོ་དེ་བོ་ལེ་མོ་ཅོས་སེ་གསུང་བ་ཟེར་དུ་དེ་བོ་ངས་ཀ་ལུང་འདྲེན་ནས་ཚུར་ལ་ཨི་ཀ་བཀོད་དེ་ཡོད། དེ་བས་ན་ཅི་གསུངས་ཏེ་འདུག་ཟེར་ན། འདིར་ལོ། བྱེད་པ་པོ་གཞན་དང་འབྲེལ་མ་འབྲེལ་སྨོས་པ་ནི་ལོ། བྱེད་པ་པོ་གཞན་དང་དངོས་སུ་འབྲེལ་ཟེར་རང་བྱེད་འབྲེལ་ལས་ཚིག། མ་འབྲེལ་ཟེར་རང་བྱེད་པ་པོ་གཞན་དང་དངོས་སུ་མ་འབྲེལ་བྱེད་མེད་ལས་ཚིག། ད་དེ་གཉིས་ཀ་བྱ་ཚིག་གཉིས་ཀའི་ནང་ཁྱད་ཅི་ཡོད་ཟེར་ན། དེ་བོ་མོལ་ཏེ་འདུག་ག། དངོས་པོ་གང་ཞིག་བྱེད་པ་པོ་གཞན་གྱིས་དངོས་སུ་སྒྲུབ་པར་བྱེད་པ་དེ་ནི་ཡིན་ལེ། འོ་ད་དེ་བོ་བྱེད་འབྲེལ་ལས་ཚིག་ཡིན་ནོག། དངོས་པོ་བྱ་ཡུལ་ལས་ཤིག་བྱ་ཡུལ་ཞིག་བྱ་བ་སྒྲུབ་ཅེས་ཤིག་ཡིན་ཀ་ཟུག་ཞིག་སྒྲུབ་ཅེས་ཤིག་ཡིན་ན། དེ་བོ་ཁྱེར་ཏེ་ན་བྱེད་པ་པོ་གཞན་གྱིས་དངོས་སུ་སྒྲུབ་པ། དཔེར་ན་ཆུ་སྐྱིལ་ཟེར་མཁན། བཀྲ་ཤིས་ཀྱིས་ཆུ་སྐྱིལ་ཟེར་ན། བཀྲ་ཤིས་ཆུ་སྐྱིལ་ཅེས་པོ་དངོས་པོ་བྱ་བ་སྒྲུབ་ཅེས་པོ་ཡིན་ནོག། དེ་ནི་བཀྲ་ཤིས་བོ་བྱེད་པ་པོ་གཞན་ཞིག་གིས་སྒྲུབ་ཅེས་ཀྱག། སོང་པ་སྐྱིལ་ཅེས་ཆུ་ནང་བཀྲ་ཤིས་གཉིས་ཀའི་ནང་སོ་སོ་སྤེལ་ཉན་ཅེས་ཀྱག། སོང་པ་འོ་དེ་བོ་བྱེད་འབྲེལ་ལས་ཚིག་ཟེར་ནོག། སོང་པ་བྱེད་པ་པོ་གཞན་དང་དངོས་སུ་འབྲེལ་བའི་ལས་ཞེས་དང་འདུག་པ། ད་སི་ཏུ་པཎ་ཆེན་ནི་བྱེད་མེད་ལས་ཚིག་པོ་དངོས་པོ་གང་ཞིག་ལ་ལས་ཀྱི་གང་ཞིག་བྱེད་པ་པོ་གཞན་དངོས་སུ་མེད་པར་ལོ། རང་གི་ངང་གིས་གྲུབ་པ་ཟེར། ད་ཆུ་འཁྱིལ་ཟེར་མཁན་མེ་འཁོར་ཟེར་མ་ཎི་འཁོར་ཟེར་མཁན་ཙོགས། འོ་དེ་ཙོགས་བྱ་བ་ཚང་མ་ཁོ་རང་ཁོ་རང་རང་གི་མ་ནེ་བྱེད་པ་པོ་ཨང་བ་སོ་སོ་མཛུ་གུ་མཛུ་གུ་ཞིག་མེད་པ་སང་དེ་བོ་བྱེད་མེད་ལས་ཚིག་གི་བྱ་ཚིག་ཟེར་ར་ཟེར་ཏེ། དེ་ནེ་ད་སི་ཏུ་འགྲེལ་ཆེན་ནི་ནང་དེ་བོ་མ་བདེ་མོ་ཅོས་ཏེ་བཤད་དེ་འོ་དེ་བོ་བྱ་ཚིག་གཉིས་ཀྱི་ཁྱད་པོ་ཅི་འདུག་ཟེར་མཁན་པོ་དེ་བོ་དག་ས་དེ་ན་ངོ་སྤྲོད་ཅོས་འདུག་པ། ད་བྱེད་འབྲེལ་ལས་ཚིག་ནང་བྱེད་མེད་ལས་ཚིག་ག་ཡང་ཁྱད་ཅིག་ཅི་ཡོད་ཀྱག་ཟེར་ན། བྱ་ཚིག་གཉིས་ཀ་རྐྱང་ཚིག་གི་ཁྱད་པར་ཀྱག། བྱ་ཚིག་གཅིག་པོ་མང་ཕལ་ཆེར་ཧ་ལམ་རྐྱང་པ་མ་ནེ་ཁོ་དེ་བྱ་ཚིག་པོ་རྐྱང་པའི་བྱ་ཚིག་ཀྱང་མ་ནེ་ཡོང་བ་མེད་ཀྱག། གཅིག་པོ་བརྩེགས་པ་ཡོང་བ་ཀྱག། བརྩེགས་པ་ཟེར་ན་ད་གཅིག་བརྩེགས་པ་ཚང་མ་ཧ་ལམ་ཡང་བྱ་ཚིག་རིགས་ཁག་ཅིག་པོ་ཡོང་བ་ཀྱག། སོང་པ་ཡི་ཀ་ངས་རྐྱང་པའོ་ཀ་བྱ་ཚིག་དཔེར་ན་ཡོང་བ་མང་ཤོས། བརྩེགས་པའོ་ཀ་ན་ཡོང་བ་ཟེར་མཁན་ནི་དེ་རྐྱང་ཚིག་གཉིས་ཀྱི་དེ་ནི་ཁྱད་པར་ཅིག་བྲིས་འདུག་པ། ཡི་ཀ་ཅི་འདུག་ཟེར་ན་བྱེད་པ་པོ་གཞན་འབྲེལ་གྱི་བྱ་ཚིག་གི་མིང་གཞི་ནི། བྱེད་པ་པོ་གཞན་དང་འབྲེལ་བའི་བྱ་ཚིག་པོ་ཅི་ནོག་ཟེར་ན་བྱེད་འབྲེལ་ལས་ཚིག་གི་བྱ་ཚིག་ཡིན་ནོག། འོ་དེ་བྱེད་འབྲེལ་ལས་ཚིག་གི་བྱ་ཚིག་གི་དེ་ནི་མིང་གཞི། མིང་གཞི་ཟེར་ར་ང་ཏང་མེན་ལེ་ཊར་ཞུ་ར། ཨིང་ལིཤ་ན་མེན་ལེ་ཊར། བེ་སིག་ལེ་ཊར། འོ་དེ་མིང་ད་སྔོན་འཇུག་མིང་གཞི་ང་ཏང་ཡི་གེ་མིང་གཞི་ཟེར་ར་རང་སྔོན་འཇུག་ཐོབ་སེ་འཇུག་ཡུལ་ལི་མིང་གཞི་ཡི་གེ་འོ། དེ་མིང་གཞི་ཡི་གེ་འོ་བྱེད་འབྲེལ་ལས་ཚིག་གི་བྱ་ཚིག་པོ། དེ་ནི་མགོ་ཅན་བརྩེགས་པ། ད་མགོ་ཅན་ར་མགོ་ལ་མགོ་ས་མགོ་ཅན་ནི་བྱ་ཚིག་ཡིན་ན་ཧ་ལམ་བྱེད་འབྲེལ་ལས་ཚིག་གི་བྱ་ཚིག་ཡིན་ནོག། ཕལ་ཆེར་མེད་འགྲོ་ས་མ། ར་མགོ་ལ་མགོ་ས་མགོ་ཅན་ནི་བྱ་ཚིག། དེ་ནས་ཡོད་ན་ད་ཉུང་ཙེ་ཞིག་དེ་ནས་བྱེད་མེད་ལས་ཚིག་གི་བྱ་ཚིག་མ། ར་མགོ་ལ་མགོ་ས་མགོ་ཅན་ནི་བྱ་ཚིག་ད་90%མ་ནི་99ཙོགས་པོ་བྱེད་འབྲེལ་ལས་ཚིག་གི་བྱ་ཚིག་ནོག། མགོ་ཅན་གྱི་བྱ་ཚིག་ཡིན་ན་ཧ་ལམ་བྱེད་འབྲེལ་ལས་ཚིག་གི་བྱ་ཚིག། བྱེད་མེད་ལས་ཚིག་གི་བྱ་ཚིག་ཡིན་ན་ཉུང་ཙེ་ཞིག་མ་ནི་མགོ་ཅན་ནི་བྱ་ཚིག་ཡོང་བ་མ་ནོག། སོང་པ་སང་བརྩེགས་པའོ་ཁྱེར་ཏེ་ན་མགོ་ཅན་ཡོད་ན་བྱེད་འབྲེལ་ལས་ཚིག། བྱེད་མེད་ལས་ཚིག་གི་བྱ་ཚིག་མང་ཆེ་བ་ཁྱེར་ཏེ་ན་མིང་གཞིའོ་ཁྱེར་ཏེ་ན་མང་ཆེ་ཤོས་པོ་རྐྱང་པ་ཡོང་འདུག་ཟེར་ནོག། རྐྱང་པ་ཡ་འདོགས་ཅན། འདོགས་ཅན་ཞུ་རང་འདོགས་ཅན་པ་ང་ཏང་གསུམ་ཡོད་དེ་ནོག་པ། ཡ་བཏགས་ར་བཏགས་ལ་བཏགས་བ་བཏགས། འོ་དེ་བ་འདོགས་ཅན་གྱི་ཡི་གེ། སོང་པ་སང་བྱེད་མེད་ལས་ཚིག་གི་བྱ་ཚིག་ཡིན་ན་མང་ཆེ་རྐྱང་པ་ནང་འདོགས་ཅན་ཡིན་ནོག་ཟེར་དུག། ད་ཡི་ག་ངས་ཀ་དཔེར་བརྗོད་བཏང་འདུག་ཨ། ཀ་ཟུག་ཡིན་མཁན་པོ། ཡི་ག་བྱེད་འབྲེལ་ལས་ཚིག་པའི་བྱ་ཚིག་པའི་ཀ་མགོ་ཅན་ཚང་མ། བའོ་ས་ཀ་བཏགས་སྒྲ་ཞབས་ཀྱུ་སྒྲུ་བ་སྒྲུབ་ཟེར་མཁན་པོ་བྱེད་འབྲེལ་ལས་ཚིག་གི་བྱ་ཚིག་ཡིན་ནོག་པ། དུས་གསུམ་མའི་ནང་ནས་ཁོ་དུས་གསུམ་བྱེ་བྲག་ཡིན་ནོག། བའོ་ས་ཀ་བཏགས་སྒྲུ་བ་སྒྲུབ། བ་སྔོན་འཇུག་ཅན་སོ་སོ། སྔོན་འཇུག་ཐོབ་མཁན་པོ་སོ་སོ་ཡིན་ནོག་པ། ཡིན་ན་བ་སྔོན་འཇུག་མ་ནི་མེད་ཀྱག། མ་འོངས་པ་ནང་འདས་པ་བ་སྔོན་འཇུག་ད་ལྟ་བ་ནང་སྐུལ་ཚིག་གཉིས་ཀ་སྔོན་འཇུག་མེད་མཁན་པོ་དུས་གསུམ་བྱེ་བྲག་ཡིན་ནོག། དུས་གསུམ་མེད་ན། སོང་པ། ཡུ་མགོ་ཅན་འདུག་ག། ས་མགོ་ཅན། ད་ཡི་ས་ཀ་བཏགས་སྒ་སྒྲ་ཞབས་ཀྱུ་སྒྲུ་བ་སྒྲུབ་ཟེར་མཁན་པོ་བྱེད་མེད་ལས་ཚིག་གི་ནང་ཆ་ན། བྱ་བ་ངང་གིས་འབྱུང་མཁན་ནི་རང་གི་ངང་གིས་སྒྲུབ་མཁན་ཅིག་ཆ་ན་དེ་ནི་མགོ་མེད་འགྱུར་འདུག། འའོ་ག་སྒྲ་ཞབས་ཀྱུ་སྒྲུ་བ་སྒྲུབ། མ་འོངས་པ་འའོ་ག་སྒྲ་ཞབས་ཀྱུ་སྒྲུ་བ་སྒྲུབ། ད་ལྟ་བ་འའོ་ག་སྒྲ་ཞབས་ཀྱུ་སྒྲུ་བ་སྒྲུབ། འདས་ཚིག་པ་ག་སྒྲ་ཞབས་ཀྱུ་སྒྲུ་བ་སྒྲུབ། བྱེད་མེད་ལས་ཚིག་གི་བྱ་ཚིག་ཚང་མ་ཧ་ལམ་མིང་གཞི་ནང་སྔོན་འཇུག་མ་ནི་ཧ་ལམ་འགྱུར་ཅེས་མན། དེ་ནང་ནའང་བྱེད་མེད་ལས་ཚིག་ག་སྔོན་འཇུག་མང་ཤོས་པོ་ལས་པོ་སུ་ག་བྱེད་མེད་ལས་ཚིག་གི་སྔོན་འཇུག་པོ་ཁྱེར་ཏེ་ན་འ་སྔོན་འཇུག་ཡིན་ནོག། ཡི་ག་འ་སྔོན་འཇུག་པོ་ཅི་བྱེད་མེད་ལས་ཚིག་ག་འཇུག་ཟ་ནས་ཧ་ལམ་དེ་ཙོགས་ཤིག་ཡོང་ཅན། མ་འོངས་པ་འ་སྔོན་འཇུག་ཡོད་ན་ད་ལྟ་བའང་འ་སྔོན་འཇུག་ཧ་ལམ་ཡོད་ཅེས། འདས་ཚིག་པའི་ག་མི་ཡོང་ཅེས་ཙོགས་རིགས་མ་ནི། དེ་ནས་ཧ་ལམ་འ་སྔོན་འཇུག་ང་འ་སྔོན་འཇུག་བྱེད་མེད་ལས་ཚིག་ག་འཇུག་ཟ་ནས་དེ་ཙོགས་ཤིག་ཡོང་ཅན། སོང་པ་བྱེད་མེད་ལས་ཚིག་གི་བྱ་ཚིག་གི་སྔོན་འཇུག་གཙོ་བོ་ཁོ་རང་པོ་འ་སྔོན་འཇུག་རེད། སོང་པ་ཡི་ག་ས་ཀ་བཏགས་སྒ་སྒྲ་ཞབས་ཀྱུ་སྒྲུབ། བྱེད་འབྲེལ་ལས་ཚིག། བའོ་ས་ཀ་ད་ར་སྒྲུབ་པོ་ཏེ་བོ་མ་འོངས་པའི་ན་ཆ་ན་དགོས་མེད་གྱུར་འདུག་བ། ཏེ་ན་ཙོགས་མ་ནེ་སྐོར་ཟེར་ཀ་སྐོར་ཟེར་ཁན་པེ་ཀ་བྱེད་འབྲེལ་ལས་ཚིག་གི་ན་ས་དགོས་ཅན་ཨིན་ནོག། བྱེད་མེད་ལས་ཚིག་གི་ཀ་འཁོར་ཟེར་ཁན་ཡང་དགོས་མེད་གྱུར་ཏེ་འདུག་བ། འའོ་ཁ་ན་འཁོར་ཟེར་ཁན་བོ་དགོས་ཅན་གྱི་ཡི་གེ་མི་རོག། དགོས་ཅན་གྱི་ཡི་གེ་གསུམ་ཨིན་ནོག་པ། ར་དགོས་ཅན་ལ་དགོས་ཅན་ས་དགོས་ཅན་དགོས་ཅན་གྱི་ཡི་གེ་གསུམ་ཨིན་ནོག། སོང་པ་འི་བོ་བྱེད་མེད་ལས་ཚིག་ག་དགོས་མེད་གྱུར་འདུག་བ། ཏེ་ན་ཙོགས་ཆུ་དཀྱིལ་ཟེར་ཁན་བོ། ཆུ་དཀྱིལ་ཟེར་ཁན་བོ་བྱེད་འབྲེལ་ལས་ཚིག་གི་ཀ་ཏེ་ནེ་དགོས་ཅན་འདུག་ག། བྱེད་མེད་ལས་ཚིག་གི་ཀ་བྱ་ཚིག་གི་ཀ་ཆ་རང་ཏེ་ནེ་ཡང་ཆུ་འཁྱིལ་ཟེར་ཁན་བྱ་ཚིག་པོ་ཁྱེར་ཏེ་ན་དགོས་མེད་ཁན་ར་དགོས་ལ་དགོས་ས་དགོས་མེད་ཁན། སོང་པ་འོ་ཏེ་བོའི་ཀ་ནེ་བྱེད་འབྲེལ་ལས་ཚིག་གི་བྱ་ཚིག་ནང་བྱེད་མེད་ལས་ཚིག་གི་བྱ་ཚིག་གཉིས་ཟེར་ན་ཡང་ཁྱད་ཅིག་འོ་ཏེ་དགོས་ཅན་ནང་རྐྱང་པ་འཇུག་ཚུལ་བྱ་ཚིག་མང་ཉུང་གི་སྒོ་ནེ་འོ་ཏེ་ཙོགས་ཤིག་གི་ནེ་བྱ་ཚིག་གི་སྐོར་བོ་ཡང་འོ་ཏེ་ཀ་ནེ་རྒྱུས་ཆ་དགོས་ཤེས་ཀྱག།